ສະຫວັດດີເຈົ້າ ແມ່ແອນນີ້ຊວນແຊບແບບມຽງໆ ມາແຫມແລ້ວເຈົ້າ. ມາແນວຫຍັງ ມາແນວຫຍັງວັນນີ້? ວັນນີ້ເມນູຜົວເຈົ້າມັກຂໍສະເໜີຕອນ ແກງສົ້ມບັກກ້ວຍເຕດໃສ່ປານິນເນີເຈົ້າທຸກຄົນ. ມາພໍ້ເຄື່ອງກັນເລີຍເຈົ້າ. ກໍຈະມີແຄ່ນີ້ເລີຍເຈົ້າ. ພຣິກນະເຈົ້າ ຫອມຂາວ ຫອມແດງ ກະປິ ແລ້ວວັນນີ້ແມ່ຈະໃສ່ເຂົ້າມິ້ນໄປດ້ວຍເຈົ້າ. ເຄື່ອງນີ້ຈະເອົາໄປແກງໜໍ່ໄມ້ສົ້ມກໍໄດ້ນະ ຖ້າເຕີມເຂົ້າມິ້ນນະເຈົ້າ. ແລ້ວກະແມ່ແອນຈະໃສ່ເປັນນ້ຳມະກູດເນີ ອຸຍກ້ອມກໍຫຽມເໝາະຂະໜາດເຈົ້າ. ເຮົາກໍໄປສັບບັກກ້ວຍເຕດກັນກ່ອນ. ສັບກໍຈະປະມານຊິ້ນໝ່ອງອີ້ເຈົ້າ ຈະໜາໜ້ອຍເນີ ເພາະວ່າເຮົາເອົາໄປແກງ ບໍ່ຈະໄປຕຳເນາະ ຈະໃຊ້ເປັນມັນຫຶມໆ ເຫັນໜ້ອຍເຈົ້າ. ກ້ອມກໍໜ້າແລ້ງກໍຈະປະມານນີ້ເນີເຈົ້າ. ນ້ຳມະກຮູດເສັດຮຽບຮ້ອຍແລ້ວ ຄັ້ນແລ້ວນະເຈົ້າ. ມາຕຳນ້ຳພຣິກກັນເລີຍເຈົ້າທຸກຄົນ. ໃສ່ພິກໃສ່ກະທຽມລົງໄປເຈົ້າ. ຈາກນັ້ນມາກໍຕຳນະຄະ. ຫ່າງຫາຍການທຳກັບເຂົ້າໄປຫຼາຍວັນເລີຍເຈົ້າ ເນື່ອງຈາກວ່າເອົານ້ອງກຣີນນີ້ ສີມອຍນະຄະ ນັກກິລາວ່າຍນ້ຳພະເຍົານະຄະ ໄປແຂ່ງຂັນກິລາເຍົາວະຊົນນະຄະ ແຫ່ງຊາດພາກ 5 ທີ່ຈັງຫວັດແປ້ເນີເຈົ້າທຸກຄົນ. ອັນນີ້ເຮົາກໍທຳຕາມຂັ້ນຕອນເລີຍເນີເຈົ້າທຸກຄົນ. ໃສ່ອີ່ຫຍັງກໍໃສ່ລົງໄປເລີຍ ຕຳໆໆ ລວມກັນຫັ້ນເນາະ ແລ້ວກໍໄປຕັ້ງນ້ຳເຈົ້າ. ຕັ້ງນ້ຳເສັດແລ້ວ ເຮົາກໍເອົາເຄື່ອງທີ່ເຮົາຕຳເນຍລົງໄປໃນນ້ຳທີ່ກຳລັງດຽດມິດໆມອດໆນະຄະ ໄມ່ຕ້ອງດຽດເຍອະກໍໄດ້ນະຄະທຸກຄົນ. ນ້ຳພຣິກແກງນີ້ເນີເຈົ້າ ຈະເອົາໄປແກງໜໍ່ໄມ້ສົ້ມກໍໄດ້ ຫຼືແກງຕູນກໍໄດ້ນະເຈົ້າ ອັນດຽວກັນເຈົ້າ. ຖ້າບໍ່ໃສ່ເຂົ້າມິ້ນກໍແຄ່ເອົາເຂົ້າມິ້ນອອກຫຽນເນາະ ແຕ່ຖ້າຈະໃສ່ເຂົ້າມິ້ນ ເພື່ອຄວາມສວຍງາມ ແລະ ກຣິບເກຣ ແລ້ວກໍຕັດກິ່ນຄາວຂອງປານະເຈົ້າ ເຮົາກໍໃສ່ໄປຫຽ ແລະ ແຖມຢ່າງສີມັນກໍຈະໄດ້ສວຍງາມດ້ວຍເນີເຈົ້າທຸກຄົນ. ໃສ່ມະເຂືອເທດລົງໄປເລີຍເຈົ້າ ຫັ້ນກໍວ່າສີມັນສວຍງາມແຄ່ໄໜ. ປຸງລົດເນີເຈົ້າ ແມ່ແອນຈະໃສ່ແຄ່ຜົງນາງຟ້າ ກາແມ່ໃຫຍ່ຊູ ຜົງປຸງລົດ ຫຼືວ່າລົດດີນະເຈົ້າເນາະ ແລ້ວກະນ້ຳປາຮ້າຂອງເຮົາລົງໄປເລີຍເຈົ້າ. ລໍໃຫ້ມັນເດືອດ ໃຫ້ເຄື່ອງມັນສຸກນະຄະທຸກຄົນ. ສູດຂອງແມ່ແອນນີ້ນະ ແມ່ແອນຈະໃສ່ບະຂາມປຽກໄປຫຽໜ້ອຍເນີເຈົ້າ ໃສ່ໄປກ່ອນເລີຍນະເຈົ້າ ແລ້ວກໍຈະຕາມດ້ວຍມະລະກໍ. ບາງຄົນຈະໃສ່ປາກ່ອນເນາະ ແຕ່ແມ່ແອນກົວມັນແຫຼວເຈົ້າ ເຮົາໃສ່ມະລະກໍລົງໄປເລີຍ ເພາະວ່າເຮົາໃສ່ສົ້ມໄປແລ້ວ ບັກກ້ວຍເຕດນີ້ຈະບໍ່ແຫຼວເນີເຈົ້າທຸກຄົນ. ພໍໃສ່ລົງໄປ ຕາມໄປດ້ວຍປາເລີຍເຈົ້າ ແຕ່ບໍ່ຕ້ອງໄປກົນມັນນະ ໃສ່ລົງໄປແຄ່ນັ້ນນະເຈົ້າ ໃຫ້ເພິ່ນເດືອດຄົນດຽວເພິ່ນເນາະ. ເພາະວ່າຫຍັງ ຖ້າເຮົາໄປກົນໄປຫຍັງມັນກໍຈະແຫຼວເນາະເຈົ້າເນາະ. ບາງຄົນນະເຈົ້າ ໃສ່ປາໄປກ່ອນ ໃສ່ບັກກ້ວຍເຕດໄປ ພໍບັກກ້ວຍເຕດບີບແຕກກໍໃສ່ສົ້ມ ໃສ່ອີ່ຫຍັງປະມານນີ້. ແມ່ແອນຄິດວ່າບັກກ້ວຍເຕດມັນບໍ່ໄດ້ກ່ຽວນະສູ ມັນແຫຼວມັນເລະລຳໄປ. ລອງເອົາສູດນີ້ໄປໃຊ້ພໍເດີເຈົ້າ ໃສ່ສົ້ມບັກຂາມລົງໄປກ່ອນນະເຈົ້າ. ເພິ່ນວ່າ ຖ້າເປັນພາສາມຽງເພິ່ນວ່າໃຫ້ມັນຂັນອີ່ນະ ໃຫ້ມັນຂັນ ບັດຈະຍັງໄກນະສູ ບໍ່ໃຫ້ມັນແຫຼວອີ່ນະເຈົ້າ. ນີ້ນະເຈົ້າ ແມ່ແອນບໍ່ໄດ້ກົນເລີຍນະ ແຄ່ເຕັກໆມັນຍຸບໆລົງໄປເຈົ້າ ເພາະວ່າເຮົາກົວປາມັນແຫຼວນັ້ນນະເຈົ້າ. ເຮົາຢາກໃຫ້ມັນເປັນຕິ່ນຢູ່ແບບນີ້ນະເຈົ້າ. ຕັ້ງນ້ຳໄປແຫ້ງສັກກຳ ສັກບຶດສັກເມຍກ່ອນເນາະ ເພາະວ່າເຮົາບໍ່ໄດ້ກົນເນີເຈົ້າ. ປ່ອຍເຂົ້າໄປແບບນີ້ນະເຈົ້າ ໃກ້ຈະປົດແລ້ວນະເຈົ້າ ແມ່ແອນກໍຈະໃສ່ນ້ຳບັກກູດລົງໄປ ເພີ່ມຄວາມຫອມນະເຈົ້າ. ຕັ້ງໄປແຫມຕໍ່ໄປເລີຍເຈົ້າທຸກຄົນ ບໍ່ຕ້ອງກົວບັກເຕດມັນຈະແຫຼວເນີ ເພາະວ່າເຮົາໃສ່ສົ້ມບັກຂາມມັນໄປກ່ອນແລ້ວນະເຈົ້າ. ເຄລັດລັບນີ້ນະຄະ ລອງເອົາໄປປັບໃຊ້ດູກໍແລ້ວກັນຄ່ະ. ແມ່ແອນຄິດວ່າມັນໄດ້ທີ່ລະເຈົ້າທຸກຄົນ. ດຽວແມ່ແອນກໍຈະປິດແກັສ ແລ້ວກໍແມ່ແອນກໍຈະອຸຍກ້ອມກອງເຮົາລົງໄປ ຫອມຕຶງກ້ອມກອງ ຫອມຕຶງນ້ຳບັກກູດເນີສູ ເໝາະຂະໜາດ. ໃຜທີ່ຍັງບໍ່ໄດ້ເຂົ້າແລງເທື່ອ ໃຜທີ່ຍັງບໍ່ໄດ້ຍະກຳກິນກຳຄົບເທື່ອ ມາຕັກເອົາເດີເຈົ້າ. ຈະເປັນກັບເຫຼົ້າກໍດີ ກັບເຂົ້າກໍໄດ້ເນີທຸກຄົນ ສົ້ມຈອດລອດ. ເປັນກັບເຂົ້າມຽງແຫມຢ່າງໜຶ່ງເນີເຈົ້າ ທີ່ແມ່ແອນມັກນະເຈົ້າ ກັບພິກແດ່ຫຍັງ ໂອ້ຍ ເໝາະເນີ ພໍສີສັນ. ໜ້າຕາເປັນຍັງໄງບ້າງຄະທຸກຄົນ? ມາເດີ ມາເດີ ມາຕັກເອົາເຈົ້າ. ເມນູຜົວເຈົ້າມັກແລງນີ້ ຂໍສະເໜີຕອນ ແກງໝາກກ້ວຍເຕດໃສ່ປານິນເຈົ້າ ເໝາະຂະໜາດເດີ.